si a. Awi yo mwa wi Radio Veritas Asia lang kwi lu samwe sato, paplong shu asara lan sa khoti khodo no lo. Paplong shu asa khoti khodo no le website pa, Facebook pa, YouTube pa, Instagram ma de, Twitter pa, kona cha ni wi yung no lo. Pa le, ai do kona cha le website pa le pa aga, account no mwa wi da pwokaren.rvasie.org no lo. Pa le, ai do yu se kona cha ma le, Facebook ba, YouTube ba, Instagram ba de, Twitter ba le pa di agan account no mwa wi da RVA Pwo Karen no lo. Ai kwi ba tambwai mu kwa tau alo di. Atho bu yo, mwe pakana ga ba, mu kani yo agan, sata tu apara lei sing khi no lo. Sama ka asadu 16, asabu 15, thangzo le 20. Awe da se we di, le le gan ku tha phlong ya ta, lao lan la lan sata tu apara le kayai pasha ku ga de se. Pa le anai thai ze, de du baptism ta le ga ga no, mu thang we le sathuk thai tang dai lo. I mai pa le ala nai ba we le ga ga no, mu ba sa se dan sa lo. Pa le anai ze le pha no, samu ma lan la ata le awe di bo yo. Mwe amu nan than khoi sana le ya me, mu khlai than ze le pukhu ga di alu le khao, mu phao hu ta, e ao sama ti no, mu ba ze na me. Mu ao ki than su le pa asa le pha along ta, awe di mu bla thai we lo. Ma ta bo no ta, kasa lao lan la lan ze le awe di no alan khai. Sa ma ni than we le mo khu no ta, sa na we le yua asu thwe le khao lo. Awe di sai lao lan la lan ze le alan ku song de ta, kasa ma khe ze le awe di tu no, ma khe ma khe sa alu tha le sa lan la le ama ata no lo. Kasa yua asata thu apara lo. Gan khu sa khwa ta mu kasa, asa ma lo alu sai khui. Pi lang we no mo ta mo ta, ma di ani a pi sai khui. Pasu nai lam pha tau alo, le bo le lam sai khui mo mo, ba yua o, le bo le lam sai khui mo mo. Asa ma lo shao lan ku ta, ai kui ta ma yong yang a a. Ba do na we ku ga la pa, asu a ja dik li su pa. Pasu nai la pa tau alo, le bo le lam sai khui mo mo, ba yua o, le bo le lam sai khui mo mo. Ma mi ani mwe yo ya mo, mu ni a pa ano mu ni. De yo ya de ai kui ma bo, la che au kui au kui sai kui. Pasu nai la pa tau alo, le bo le lam sai kui mo mo, ba yua o, le bo. sai kui, su i su wa pi lang di. Au ko yu la pa la pa di, ni ma mo shu di kli ta wi. Pa su nai la pa tau a lo, le bo la lang sai kui ma ma, ba yua au a, le bo la lang sai kui ma ma. တပူဝိုင် ပဖျိုံပူထီလိသံၣ်ဧၢ, ယၤမၤန့ၢ်ဝ့ တၢ်အီၣ်ချ့န့ၣ်ဘၣ် ပဖျိုံပူထီလိ ခၣ်ပျီလၢ RVA လၢခွ့လူၢ် အစထံၣ်လၢဒိၣ်လၢယဲနီၣ်လီၤ. အစူၢ်ထဲန့ၣ်ဝဲ စ့ခိၣ်စ့တၢ်ဘၣ် လၢခွ့လူၢ် အခုၣ်အနၢ်လၢဖးထီလိ လၢအဖံးလၢယၤ စအဆၢထီၣ် လၢယကချ့ဒၢဘၣ် ပဖျိုံပူလၢဖးအဂီၢ်နီၣ်လီၤ. ကနံၤအံၤ စလၢယအဲၣ်ဒိးဒုးသ့ၣ်ညါနီၣ်ဘိ မ့ၢ်ဒၣ် ပဖျိုံအလါအဂ့ၢ်နီၣ်လီၤ. ပၠးကိးဆူဒ့ၣ် အဝဲဒၣ်အစတ့တမိၣ် ဘိသိကသ့ၣ်ညါ မုၢ်ဒံၣ်လါဒံၣ်အဂီၢ် ပနီၣ်တၢ် ပၢ်ဝ့ၢ်ပမူထဲပူၤကဒီးဝဲပြဲ မ့ၢ်ပၢ်အီၤစ့လၢ စတ့တမိၣ်စ့ၢ် မ့ၢ်လၢန့ၣ်ဂ့ၤ ပသးစၢ်လၢဖျိုံလၢဖး ဂၤထဲန့ၣ် လါဆူ လါဆူ ဒၢဒိၣ်ဆူ ဘၣ်ကဆၣ်ဘၣ်ကဆၣ်နီၣ် ကစၢ်ကၢ်ပသးနီၣ်ခွ့အကၠီတၢ်လၢ ပဖိပလံၤသ့ၣ်သ့ၣ်ညါနၤသ့ၣ်လၢအ့ၣ် ယနီၢ်ဆၣ်ဒၣ်လ့နီၣ် စလၢယဂၤထဲနံၣ်ဘၣ်ကဒီးယီ အစၢ်မၤနီၣ်ဘိ ယကြၢးမၤနံၣ် ယကြၢးသ့ၣ်ညါနၤန့ၣ်ယီ မ့ၢ်လၢန့ၣ်ဂ့ၤ ယနံၣ်ဘၣ်ရှါခိၣ်နီၣ်ဘိ မ့ၢ်ဒၣ်ယစဂဲစံးဘၣ်ဆၣ်လၢယအစအၣ်ဃူအၣ်ဃၣ်ရှါကၠီနီၣ်လီၤ. ကမ့ၢ်ကမ့ၢ်နီၣ်ဘိ ကနံၤယီ စလၢယအဲၣ်ဒိးလါနီၣ်ဘိ မ့ၢ်ဒၣ်ပဖျိုံအလါအမ့ၢ်အဂ့ၢ်နီၣ်လီၤ. လါလံဘ့ၣ်ကဘ့ၣ်နီၣ်ဘိ ပဖျိုံကိးဝဲလၢလါတၢ်လီၤ. မ့ၢ်ဘၣ်လၢဘၣ်ကိးဝဲလၢလါတၢ်နီၣ်ဘိ တၢ်လၢအကၠီနီၣ်လီၤ. တၢ်နီၣ်ဘိ ပစံးလၢပယီၤနီၣ်ဘိ မ့ၢ်ဒၣ်သင်္ကြန်လီၤ. တဲလါတၢ်နီၣ်ဘိ ဘၣ်ဆၣ်စံးလၢ တကူလါနီၣ်လီၤ. ဖုစၢ်စၣ်လ့အိနီၣ်ဘိ စံးယၤစလံဧၢ, ဘၣ်ဆၣ်တၢ်ယီနီၣ် မ့ၢ်ပခၣ်ပယီၤအလုၢ်အလၢ်အ့ၣ်, မ့ၢ်ပဖျိုံအလုၢ်အလၢ်အ့ၣ် လါဝဲ. အယီနီၣ်ဘိ မ့ၢ်ဆၢလၢအဂၤလၢခိၣ်လါအလုၢ်အလၢ်လီၤနီၣ်. ဘၣ်ဝဲလၢပဖိသၣ်အိၣ်ပဒၣ်ဘၣ်စ့ၢ် ထီမ့ၢ်လါတၢ်အထီထီနီၣ် တၢ်လၢအခးတၢ် ခိၣ်လါသၢနီၣ် အဝဲသ့ၣ်လဲၤလၢထံၣ် အထံၣ်နီၣ်အလွံၢ်အယံၤအီၤကနၢ, အဂၤအီၤကနၢ, အဘၢအီၤကနၢ, ဂီၤနီၣ်ဘိ ဃုလိာ်သး ဂာ်လိာ်သးလၢထံၣ် ပနီၣ်တၢ်အလၢအကီဒီးနီၣ် ခိၣ်လါဒီးနီၣ်ဘိ အါရၣ်စဲအဝဲသ့ၣ်အကီသိးနီၣ်အဘှါ မ့ၢ်လၢအဂာ်ဒိၣ်သးလၢထံၣ် အလွံၢ်အဂၤသ့ၣ် အလွံၢ်အယံၤသ့ၣ် အလွံၢ်အဘၢသ့ၣ်တၢ် အဝဲသ့ၣ်သးဃုာ်ယၤယံလံ. ဂီၤနီၣ်ဘိ ဘိခိၣ်လါသၢသိးနီၣ်ဘိ အဝဲသ့ၣ် ဂၤထလ့ ဃုလိာ်သးလၢထံၣ် စမုာ်သး စအလုၢ်အလၢ်ကမ့ၢ်ယီနီၣ် လၢခဲအံၤ ပဒၣ်ဘၣ်လၢ ပယီၤပူၤသ့ၣ်မၤန့ၢ်ထၢအီၤတၢ် မုၢ်ဆၣ်ကနံၤအံၤပဒၣ်ဘၣ်လၢ ပကစံးလၢ လါတၢ်ယီနီၣ် ကဲထီၣ် ပခၣ်ပယီၤကဘ့ၣ်ယီ အလုၢ်အလၢ် လၢတၢ်လၢအခး ပၠးသ့ၣ် ရှောင်လိာ်သးလၢထံၣ်နီၣ်လီၤ. လါကဘ့ၣ်ယီ မ့ၢ်လါလၢ စခိၣ်ဂဲၤဆီၣ်နီၣ်, စခိၣ်ဂဲၤဆီၣ်နီၣ်နီၣ် ကဲအံၤ မ့ၢ်လၢစခိၣ်ဆီၣ်နီၣ်အကၠီတၢ် သ့ၣ်သံၣ်ဝါသံၣ်ကဒီးနီၣ် လၢစၢ်ဒၣ်စဲသ့ၣ်ကဒီးနီၣ် ထဲလၢဘၣ်န့ၣ် မ့ၢ်လၢသ့ၣ်သံၣ်လၢဘၣ်န့ၣ်အကၠီတၢ် သ့ၣ်လၢအစၢ်ကဒီးနီၣ် လၢထံဃုာ်ယီနီၣ် သ့ၣ်လၢအဘၣ်ပူၤဒီးနီၣ် ထွံၣ်လီၤန့ၣ်ဝဲ ဒ်လၢစအဆၢထီၣ်ထံယီနီၣ် ပဖျိုံသံၣ် အလုၢ်အလၢ်အီၤကမ့ၢ် အနီၢ်နီၢ်မနီၣ်လၢဘိ အဝဲသ့ၣ်အၣ် ကလံၤထံးနီၣ်လီၤ. ကလံၤထံးနီၣ်ဘိ ပယီၤကိးလၢ ကျွ့အု လၢစၢ်ဒၣ်စဲ လုၢ်လၢ်ကမ့ၢ်ယီနီၣ် အီၤထီၣ်ဒ်လၢ ပခၣ်ပယီၤဖၢလၢစၢ်ဒၣ်စဲ ပဖျိုံလၢအအီၣ်လၢ ခၣ်ဘျဲးသံ ခၣ်ထဝဲသံနီၣ် အဝဲသ့ၣ်အၣ်ဒ်ကလံၤထံး ခၢၣ်ကၠၢ်ခၢၣ်ကၠၢ်ဒ်နီၣ်လီၤ. ကလံၤထံးနီၣ်ဘိ မ့ၢ်စအမုၣ်ကမ့ၢ် လၢအထံးနီၣ်ဘိ အဃိ ကနၣ်နၢအီၤနံၤဖၣ်သၢဖၣ်မနီၣ် အဝဲသ့ၣ်အံၤမ့ၢ်လ့ခၢၣ်န့ၢ်ဝဲဒၣ်လၢ ဂၤထဲန့ၣ်ကလံၤယီနီၣ် အဝဲသ့ၣ်အီၣ်က့ၤထးဝဲ အံၤနလၢကူၣ်လၢဘၣ်အဖဲဘိ နအီၣ်ဘၣ် ကန့ၢ်ခုန့ၢ် ဂၤဂီၤနၤကၠၢ်အံၤစ့ၢ်ဝဲမနီၣ်. ပနီၣ်တၢ် ဘိသိပကၣ်ဘၣ်ကလံၤထံးဂီၢ်နီၣ် ပဘၣ်ကူၣ်လၢဝဲ ပဘၣ်သွၣ်လၢဝဲအဖဲ အဝဲသ့ၣ် မီဃီခွါလၢဝဲ နၢ်ထံးအဖဲသံ ကၠီထံးအဖဲသံဂီၢ်ဒၣ် အဝဲသ့ၣ် သွၣ်လၢဝဲကဘျၣ် ကဘျၣ် ကဘျၣ်မနီၣ်. ပနီၣ်တၢ် ကလံၤထံးနီၣ် ဘၣ်စူၣ်ထၣ်ဝဲလၢစဆဲးကမ့ၢ်မ့ၢ် အံၤလၢစူၣ်ထၣ်ဘၣ်လၢစဆဲးနီၣ် အံၤပအၣ်ဒၣ် ပမၢဒၣ်ပသံၣ်သ့ၣ် အကၠီဒၣ် အဝဲသ့ၣ် ဘၣ်စူၣ်ထၣ်ဝဲလၢ စဆဲးအထံး စူၣ်ထၣ်ဝဲကနၣ်သနါကလီ အနီၣ်အရှါထၢ ကနၣ်သနါလီသ့ၣ် ကနံၤသ့နံၤလီသ့ၣ် ထီၣ်မ့ၢ်စဖၢလီၤတၢ် အဝဲသ့ၣ်သူၣ်ဝးသူၣ်ဆဲးဝဲဂီၢ်ဘိ အၣ်ဃုလီၤထံၣ်ချၢ အၣ်ဃုလီၤထံၣ်ချၢထီၣ်အလၢ်လီၤတၢ် တၢ်လၢကလံၤထံးလၢအသူၣ်ဝးသူၣ်ဆဲးထၣ်ဝဲယီၤတၢ်လၢ မၤလၢဝဲ ထီၣ်မ့ၢ် ထံၣ်ချၢဂၤ လၢလီၤလၢထံၣ်ချၢဂၤ လၢ်လီၤလၢဘိ အဝဲသ့ၣ်ထီၣ်လီၤခွဲဝဲ အံၤပအၣ်နီၣ်ဘိ မီဃီသးမံလီၤ လၢန့ၣ်ဂံၢ် အဝဲသ့ၣ်နၢဝ့ၢ်လၢ အံၤပၢအၣ်ကလံၤထံးနီၤလဲၣ် ပဖီဖျ့လၢ စဝံၣ်စခၣ် မ့ၢ်ဘၣ်လၢဘိ မံသ့ၣ် ဂူဆၣ်သ့ၣ် ဘုၣ်သ့ၣ် အဝံၣ်အလါ အမိၢ်အဖၣ်န့ၣ် မ့ၢ်ဒၣ်ကလံၤလီၤ. ပနီၢ်ကၠီနီၤဘိ အဝဲသ့ၣ်အၣ်ကလံၤထံးနီၤလီၤ. ထးခိၣ်အီၤထီၣ် ပယီၤစ့ဝံၤပယီၤ လါတၢအထီၣ်အၣ်ကလံၤထံး ဖီတတုတနၣ်စဝံၣ် တတုတနၣ်နီၤဘိ စၢၣ်စနၣ် ဘၣ်ဆၣ်လၢ စးအီၣ်ဝံၣ်လၢဒိလီၤသ့ၣ်န့ၣ် အံၤမ့ၢ်ပၢအၣ်ဘၣ်ကလံၤထံး လၢစနၣ်စၢ 3 နံၣ်ကဘျၢ 3 နံၣ်ကဘျၢ အံၤမ့ၢ်ပၢအၣ်ဘၣ်ဘိ ပဖီဖျ့လၢ တတုတနၣ် လၢဘၣ်ဆၣ် စးအီၣ်ဝံၣ်လၢဒိနီၤလီၤ. အန့ၣ်ပဖျိဖှိၣ်သ့ၣ် ကနၢနၢ အစဆီမိၢ်ဆီမါ အစဆူၣ်စနဲအီၤထီၣ်လၢဝံၤထီၣ်မုၢ်ဆၣ်ကနံၣ်အီၤလီၤ. ကမ့ၢ်ကမ့ၢ်နီၤဘိ လါတၢယီနီၤ မ့ၢ်လါကဘ့ၣ်လၢပဖျိသ့ၣ်အၣ်ကလံၤထံးနီၤလီၤ. ဘၣ်ဆၣ်လၢလါတၢအဂ့ၢ်နီၤဘိ ထးခိၣ်စ့ဝံၤပယီၤ တၢအလါ တၢအလါ စးအီၣ်ဂဲၤဝံၤလၢခိၣ်လါ လွံၢ်အါမ့ၢ် ရှောင်ထံၣ်လိာ်သး ပယီၤဖှိၣ်သ့ၣ်မၤန့ၢ်ထါ နီၢ်ကၠီနီၤဘိ ဘၣ်ဆၣ်လၢတၢယီနီၤ အခၣ်ထံးနီၤဘိ မ့ၢ်စၢၤလၢအဂဲၤလၢ ပဝ့ၢ် ပခၣ်ပၠၣ်အ့ၣ်နီၤဘိ ခၣ်ပျီလၢပသးစၢ် ဖူစၣ်စၣ်လ့လၢလ့ဖီခွံကဂၤအိၣ် အစယၢဘၣ်ထီၣ်နီၤဘိ ပသ့ၣ်ယၤထွံၣ်ပနီၣ်နီၤလီၤ. တဲလါ ယဲၢ်ဘ့ၣ်ကဘ့ၣ်နီၤဘိ မ့ၢ်ဒၣ်လါယၤလီၤ. လါယၤယီနီၤဘိ စခိၣ်လၢရှါလၢဝဲဒၣ် စဆၢလၢကဘျဲဘိ နံၤဘျဲဘိ ပနီၣ် ပနီၣ်ကၠီနီၤဘိ လၢစခိၣ်ဆီၣ် ကီစထဲချံးလၢန့ၣ်တနီၤတၢ် ကစၢ်ကၢ် ပရှါသ့ၣ် ဆိၣ်စၢ်သ့ၣ်ဝံၤနီၤလီၤ. ဘိၣ်လီၤလၢလၢစဆၢလၢကဘၣ်ယိၣ်ကၠီနီၤဘိ ပရှါသ့ၣ် တဲဝဲသးလၢကစဲးလၢ ဆဲးသ့ၣ် ဃုသ့ၣ်အဂီၢ်နီၤလီၤ. ပနီၣ်ကၠီတၢ်လၢ လၢစယီခၣ် စဃူၣ်ထီၣ်ကွံာ်မံၤ ဂီၤခၣ်ထနီၣ်နီၤ ဘိၣ်ယီၤစဆၢလၢလၢကဘျဲဘိ နံၤဘျဲဘိတၢ် ပဒၣ်ဘၣ်လၢ စထံၣ်သ့ၣ် စချုးစဖီၣ်လၢဖးဂဲၤမၤတၢ်ထဲနီၤလီၤ. ပနီၣ်ကၠီနီၤဘိ ထးခိၣ်ဖုခိၣ်စ့ၣ်ထၢၣ်ပတလဲဘိ စဆၢကဘျဲ လၢဃ့တၢ် စချံးလၢဖးနၢထၢၣ်သး အယီၤကဲဒ်နၢ်ထံၣ်နၢထၢၣ်မွဲ စဆၢလၢဘၣ်ကဆဲးဘိ လၢအံၤမ့ၢ်ဃ့လၢစိ အစိၣ်ဂဲၤထၢၣ်လံ. ပနီၣ်ကၠီနီၤဘိ ပမိၢ်ပပၢ်သ့ၣ်လၢဝဲလၢ လၢဃ့လၢယိာ် လၢမိၢ်ထၢလၢယိာ် ပနီၣ်ကၠီနီၤဘိ စချုးစဖီၣ်အိၣ်ဒီးနီၤ မံၤဂီၤနီၤ နၢထၢၣ်သးယိာ် ပနီၣ်ကၠီနီၤဘိ လၢစနၣ်စၢလါယၤယီနီၤ ဖီၣ်ယၤသ့ၣ်ပျၢ်ထၢၣ်ထဲလါ ဖီၣ်ယၤသ့ၣ်ထိၣ်ထၢၣ်ထဲလါ ပနီၣ်ကၠီတၢ် ဂၢၢ်ခိၣ်ယီနီၤ ဘိၣ်လီၤလၢန့ၣ် စကဘၣ်မၤအီၤဖဲးအီၤယိာ်ကၠီတၢ် လါယၤယီနီၤဘိ ပဖျိဖှိၣ်သ့ၣ် အခိၣ်ထိၣ်စၢၤဝံၤနီၤလီၤ. ပနီၣ်တၢ် ထးခိၣ်နီၤဘိ စ့ၣ်ထၢၣ်ဝံၤပယီၤ ဂၢၢ်ခိၣ်ဖဲး စဆၢမၤစၢ် ဖီၣ်ယၤလၢဖးထွံၣ်ထၢၣ်ယၤ ဖီၣ်ယၤအလွံၢ်ဖျၢၣ်အဘှါ ဖီၣ်ထၢၣ်ဝံၤလၢ ဖီၣ်ယၤလါ မ့ၢ်လၢလါကဘ့ၣ်ယီၤ ဖီၣ်ယၤ ဖီၣ်ထၢၣ်အကၠီတၢ် ဖီၣ်ယၤမၤထၢၣ်အကၠီတၢ် ဖီၣ်ယၤထွံၣ်ထၢၣ် ဘၣ်ထၢၣ်အကၠီတၢ် ပဖျိဖှိၣ်သ့ၣ်ဖျိန့ၢ်လါကဘ့ၣ်ယီၤမ့ၢ်လၢလၢ လါယၤနီၤလီၤ. လါဃုဘ့ၣ်ကဘ့ၣ်နီၤဘိ မ့ၢ်ဒၣ်လါနွံနီၤလီၤ. ပရှါကနၢနၢ ကိးဝံၤလၢလါနံၤ ပဖိသၣ်အိၣ် ပနၢ်ထီၣ်ဒံး လါနံၤနီၤလီၤ. လါနွံ စကျဲနွံနီၤဘိ မ့ၢ်ဒၣ် စအနွံမ့ၢ်နီၤလီၤ. ပနီၣ်တၢ် ဘၣ်ဆၣ်စ့လၢပယီၤလၢခီနီၤဘိ မ့ၢ်ဒၣ်နယိၤလါနီၤလီၤ. မ့ၢ်လၢစဆၢလၢယိာ် ပဖျိဖှိၣ်သ့ၣ် ဃုာ်လၢဖျၢၣ်လၢစ့ယိာ် အကၠီတၢ် ဘုၣ်လၢဖးဂဲၤမၤထၢၣ်ယိာ်နီၤလီၤ. တဲလၢစနၣ်စၢ ပရှါခိၣ်လီၤပူၤကဒီးနီၤ ထီဘိအသုးလၢဘုၣ်နီၤ ပရှါအခွးကါဖျၢၣ်လၢ စဖၢ လ့လၢယၤ ပရှါသးဘၣ်မုာ်ဘိ ပရှါအမုာ်ဘိ လံၣ်ဂၤယဲၢ်ဂၤ အီၣ်တၢ်လၢလၢကဲဒၣ် သုးလၢဃုာ်လၢဘုၣ်ချုး ကနၢနၢသုးလၢလၢၢ် ကနၢနၢသုးလၢဘုၣ်ခဲ ထဲဃုာ်လၢထဲဝံၤမ့ၢ်နီၤတၢ်လၢ ထီဘိ လါနွံအထီၣ်ယီနီၤ လါယၤဖျီၣ်ထီၣ်ဝဲဒၣ် လါနွံအထီၣ်ယီနီၤ စအထဲးဘီလၢဖးဂဲၤမၤထၢၣ် မၤထၢၣ်ကၠီတၢ်လၢဘိလံအူးဘၣ် ထီဘိလံအူးဘၣ်တၢ် စအမုာ်ကဒီးနီၤ ဂဲၤ လဲၤလီၤ ဘံၣ် မၤသးမီၢ်ဃီ စအနွံ ပခိၣ်ဖၢၣ်အနွံလၢလံအူးတၢ် ဘံဝံၤအသိးနီၤဘိ လါကဘ့ၣ်ယီနီၤ မ့ၢ်လၢစအထဲးလၢဖး ဂဲၤဃူထၢၣ် မၤထၢၣ် ပဖျိသ့ၣ်ဒၣ်ဘၣ်လၢအဘုၣ်သ့ၣ် အဘုၣ်ခဲသးသ့ၣ် အလၢၢ်ထဲးဘိသ့ၣ် လၢၢ်သးသ့ၣ် ဒဲးစအထဲးဘီလၢအဝဲသ့ၣ်ဃုာ်လၢထးကဒီးနီၤ ဂဲၤမၤလီၤယိာ် လံအူးတၢ်လၢ ဝ့ၤဝါဖိဖးသးယိာ်ကၠီတၢ် မၤသးမီၢ်ဃီအထိၣ်ဆၢမုာ်အဝဲသ့ၣ်ကၠီတၢ် ဘိပရှါအခွးမီၢ်ဂ့ၤ ပဖျိမုာ်လၢဖးမီၢ်ဂ့ၤ ပဖျိခွးလၢဖးမီၢ်ဂ့ၤ ဖၢၣ်အခိၣ်ဖၢၣ်နီၤ ထီဘိလံဂဲၤဘၣ်တၢ် အနွံဝ့ၤဝါအသးအသိးနီၤ စအဆၢထီၣ်နီၤ မၤသးမီၢ်ဃီစထဲးစဘီလၢဖး စအနွံ ဝ့ၤဝါသးအသိး အဝဲသ့ၣ်ရ့အထဲးဘီနီၤ ဝ့ၤဝါသးပနီၣ်ကၠီတၢ် လါကဘ့ၣ်ယီနီၤ ပကိးဝံၤလၢလါနွံ လၢ မၤသးမီၣ်ဂီၤ စအနွံ လၢစအမုၣ်ဘီလၢဖၣ် လံအူဘၣ်တၢ် ဂဲၤဝါဝံၤအကၠီနီၣ်လီၤ. ပနၢ်ကၠီနီၣ်ဖိ လါလၢအအီၣ်ထၣ်ဒ့ၣ် ယကစိကီၢ်ဂီၤနီၣ်ဖိ ယဂဲၤလီၤဘၣ်ဒ့ၣ်နသံၣ်နီၣ်လီၤ. မ့ၢ်လၢနသံၣ်နါဂၢၢ် လါအဂ့ၢ်အံၤအကၠီတၢ် နသံၣ်ကထဲဆီမီၣ် ဒဲနသံၣ်အံၤမ့ၢ်သ့ၣ်ယၤအါန့ၢ်ယီၤဒ့ၣ်ဖိ နသံၣ်ကွ့သိၣ်စူၤလဲ စပြၢၤလၢ လၢမူထၢၣ်ယီၤ ဘိသိပကစိကီၢ်ထဲ စအဂ့ၢ်အံၤဖၣ်လၢဖၣ် မ့ၢ်လၢနသံၣ်ဒုးသ့ၣ်ယၤထဲပၢ် နသံၣ်ဆၢကျိၣ်ထဲပၢ် အကၠီတၢ် ပဖျိအစလုၣ်စချဲ ပဖျိအစဂ့ၢ်စဖၣ် ပဖျိအလုၢ်အလၢ်အထူရူၢ်လၢ အကလၢမၢ်လၢဖၣ်နီၣ် ပခၢၣ်ထၣ်ထဲသ့ၣ်ဝံၤဒၣ်နီၣ်လီၤ. မ့ၢ်နသံၣ်ကိးဒံကိးဂၤဒဲး ကဒိးန့ၢ်ဘၣ် စသးကွံသးထိ စမံသမံသး လါစ့ မ့ၢ်ပဖျိပူၤထီလိာ် ကမၤဒံးဖံးကဲ အၣ်ကုၢ်အီကွံ ဘိၣ်ဃူသးထီၣ် အီၣ်စီအီၣ်မါ နၢဒုၣ်နၢဒါ အ့ၣ်လိၣ်လၢဘျ့ အ့ၣ်ထးထံး ယဲၢ်သ့ၣ်ယဲၢ်ဝၣ် ခးဘျ့ကိးကၠး ကိးဂၤဒဲးလါစ့ စခိၣ်စတၢ်နီၣ်လီၤ. ဝံပူၤသ့ၣ် မၤထါစၢ်န့ၣ်ဒီးဝ့ၢ် အပျီထီလၢမိၢ်ဖးသံ ပူၤသံ လံၤသံ ထီန့ၣ်မၤတလါမုၢ်နံၤ ဝံဃ့ လိစုထၢမဝါသံ။ ရန်ကုန်ယီၤ ပၢ်လၢအဃၣ်အီၣ်မၢလၢသံ အတၢ်အဂၤကၠဲးတဲလၢနအံၤ ဘၣ်အတိလိာ်သး ထီသးရှၢထီၣ်ပသံ ကၠဲးမၢလိရှၢထၢမဝါသံ ဘိၣ်ဖီထူပျၢ်ထၢလၢမုၢ်နၤ စၢထံကျါ စခိၣ်ဘၣ် လၢဘၣ်လၢယဲၢ်လၢကွံ ဘိၣ်သးခွါသးပၢ်လၢပမုၢ်နၤ ဂံၢ်ဘှါလံဂၤယီၤ စကွံစလါလ့ဖီယိာ်နသံ တသးဘၣ်လၢဃိ စအဲၣ်သးဘီနံၤဂၤယီၤ အလၢခါ ယူၢ်ခ့လၢလၢဂ့ၤ နသံအစၢလ့ဖၢ အမုၢ်ဂံၢ်ရှၢဂံၢ် လၢစအဲၣ်စကွံလ့မုၢ်မုၢ်နသံ ဝံပူၤသ့ၣ် မၤထါစၢ်န့ၣ်ဒီးဝ့ၢ် ကပျီထီလၢမိၢ်ဖးသံ ပူၤသံ လံၤသံ ထီန့ၣ်မၤတလါမုၢ်နံၤ ဝံဃ့ လိစုထၢမဝါသံ။ ရန်ကုန်ယီၤ ပၢ်လၢအဃၣ်အီၣ်မၢလၢသံ အတၢ်အဂၤကၠဲးတဲလၢနအံၤ ဘၣ်အတိလိာ်သး ထီသးရှၢထီၣ်ပသံ ကၠဲးမၢလိရှၢထၢမဝါသံ ဘိၣ်ဖီထူပျၢ်ထၢလၢမုၢ်နၤ စၢထံကျါ စခိၣ်ဘၣ် လၢဘၣ်လၢယဲၢ်လၢကွံ ဘိၣ်သးခွါသးပၢ်လၢပမုၢ်နၤ ဂံၢ်ဘှါနံၤဂၤယီၤ စကွံ ai sakui li mơ mơ na di. O pha tu pia ta la mơ na sa ti kla sakho ba lang bai la ye lang ue. O da kwa ta ba la pa mơ na gi ba ni ga yo sakui sa la li pao yo na di. Ta ba la kho sa ai ta ba ni ga yo lang khai yu khe la la gi. Na di a sa li pa a ma gi sha gi la sa ai sakui li mơ mơ na di. အိုက်ကွီဘၣ်ပခိၣ်နၢ်စဘူ ထၢဖဝဲထံသိၣ်ထီအလိၣ်သံၣ်ဧၢ, အထီဘိယီၤ ထီဝ့ၢ်ဒၣ်လၢ မ့ၢ်ဟိသးဖျီ မုၢ်ခွါလၢအအီၣ်အနုၢ် စရါလၢအခဲအံၤယိာ်အကြောင်း ဖီခွဲမုၢ်နွံအိၣ် ပဂၤထဲရါလၢထၣ် ဟွန်ဒ့ကုမ္ပဏီအစမါလၢ ခိၣ်နၢ် ချွန်ယူယောင်အဂဲၢ် ယဲၢ်ဒိၣ်ဆၢရါလၢန့ၣ်အံၤဘၣ် ပခိၣ်နၢ်စဘူသံၣ်နီၢ်လီၤ. ချွန်ယူယောင် အန်ဆါဂုစၢ်အစပိတ်စမါ အဝ့ၢ်လၢ 14,000 ထီၣ်အခဲအံၤ န့ၣ် 1937 န့ၣ်နီၢ် ဂျပန်မိၢ်သံၣ် ဂဲၤနုာ်လၢလၢ ခၣ်ကိရီးယားဂီၤ ချွန်ယူယောင် အန်ဆါဂုစၢ်အလၢနီၢ် အဝ့ၢ်သံၣ်အန်န့ၢ်ဝ့ၢ်ဂီၤ အဝ့ၢ်သံၣ်ဆၢအန်ဆါထဲဝ့ၢ်ဒၣ်နီၢ်လီၤ. ချွန်ယူယောင်လဂၤ အစမါလၢအီၣ်လၢဘၣ်လၢနၤ သၢလၢဂီၤ သၣ်လၢဖျီ လၢအီၣ်ဘၣ်ဒဲး အဝ့ၢ်အဝ့ၢ်အလၢနီၢ် ကကျၢၢ်လၢခီၣ်ရှါဂဲၤဘိသ့ၣ်လဲၣ် ချွန်ယူယောင်သံၣ်ယၤဝ့ၢ်ဒၣ်ဂံၢ်ဘၣ်စဲးနီၢ်လီၤ. လၢခၣ်ကိရီးယားနီၢ် ဂျပန်မိၢ်သံၣ် ဂဲၤထံၣ်လၢအန်ဆါ လဲၤသိၣ်အလံသံၣ်ဒဲး လဲၤသိၣ်စဲးသံၣ်တၢ် ချွန်ယူယောင်လဂၤ စဖိလိာ်လဲၤသိၣ်အစမါကစၢ်ထၢမါဝ့ၢ်အဂၤ အီက့ၤထၣ်သးအစထံၣ်လၢနီၢ်လီၤ. စဖိလိာ်လဲၤသိၣ်အစမါအဂၤ အထီလၢလၢဝံဘၣ်အကြောင်း ဘၣ်လံအန်က့စမါဆၢလၢ ပၢ်အန်ဆါဂုစၢ်အစမါဆၣ်အအီၣ်နီၢ်လီၤ. အဝ့ၢ်အစမါဆၣ်ပတထံၣ်နီၢ် ချွန်ယူယောင်လဂၤ ဖီထၢဖဲထၢစပိတ်စမါလၢ သၢတီသၣ်တီအီၣ်အကြောင်း သံၣ်ယၤထၣ်ချွန်ယူယောင်အဂဲၤဂံၢ်ဂံၢ်ဘၣ်ဘၣ်တၢ် ထုးထၢအံၤချွန်ယူယောင်ထီၣ် လကၣ်ဒံးဘၣ် ထီၣ်အအံၤဆံးလၢအန်န့ၢ်ဘၣ်ဝ့ၢ်ဒၣ်နီၢ်လီၤ. မွဲစနီၣ် ချွန်ယူယောင်အစနၢ်အဝ့ၢ် ပၢ်အီၣ်သၣ်မၢၢ်လၢသၢတီသၣ်တီနီၢ် ပဘၣ်လီဝၣ်ထီၣ်ယၤအကြောင်းနီၢ်လီၤ. ဖိလိာ်လဲၤသိၣ်အစမါ စၢ်ထၢဝ့ၢ်လါကဘ့ၣ်ဂီၤကစၢ် အဝ့ၢ်ဖိလိာ်လဲၤသိၣ်အစမါလၢ မ့ၢ်အန်ခွံအကြောင်း အဝ့ၢ်အစပၢသံၣ်ထီၣ်အလိၣ် လၢအီၣ်လၢဘၣ်နၢ်မ့ၢ်ဒဲး လၢအဝ့ၢ်အီၣ် အီၣ်ထၢဝ့ၢ်ဒၣ် မွဲသၢတီသၣ်တီလၢမ့ၢ်နီၢ်လီၤ. ဘၣ်ဒၣ်ဆၣ်ယၤစကစဂဲၤ ဘိယီၤသိၣ်ကစၢ် အစမါဆၣ်ပတထံၣ်နီၢ် ထုးထၢဒဲးအထီၣ်လၢခဲကဘျၢဒီးဂီၤ မၤစၢထဲ ချွန်ယူယောင်လဘျၢနီၢ်လီၤ. ချွန်ယူယောင် ဖိလိာ်လဲၤသိၣ်အစပိတ်စမါနီၢ် ထီၣ်နုာ်လၢအနၢ်န့ၣ် ပၢ်သၢယ့ဃၢသံၣ်အစမါလၢ ကုမ္ပဏီအလၢသံၣ်အ့ၣ် သံၣ်ယၤထၢဝ့ၢ်တၢ် အီက့ၤထၢနၢ် စဖိလိာ်လဲၤသိၣ်အစပိတ်စမါသံၣ်ဂီၤ အန်လဲၤမၤထဲစမါလၢ သၢယ့ဃၢတၢၢ်သံၣ်အစပိတ်စမါနီၢ်လီၤ. ချွန်ယူယောင်လဂၤ စသၢထၢယ့ဃၢတၢၢ်အစမါအလၢနီၢ် ကမၤကဲထၢဝ့ၢ်စမါဖးဒိၣ်အဂၤ အီက့ၤထၣ်သးအစထံၣ်လၢဘိယီၤသိၣ်နီၢ်လီၤ. မွဲစနီၣ် န့ၣ် 1947 န့ၣ် လါမ့ၤနီၢ် ဟွန်ဒ့ စသၢစၢအလၢစမါ ပကလီလၢပယၢလခီ ဟွန်ဒ့ ဆောက်လုပ်ရေးကုမ္ပဏီ သၢထၢဝ့ၢ်န့ၣ်ယိာ်နီၢ်လီၤ. လၢခဲထဲကစၢ် အဝ့ၢ်အစပိတ်စမါသံၣ်နီၢ် ဂုၢ်ထၢအါထၢ ကဲထၢဝ့ၢ်ထီၣ်ဆူလၢ ပၢလဲကွ့ၢ်အခၣ်သံၣ်အလၢဒ်နီၢ်လီၤ. အိုက်ကွီဘၣ်ပခိၣ်နၢ်စဘူသံၣ်ဧၢ, ချွန်ယူယောင်လဂၤ လၢမွဲလၢဘၣ်ပၢ်အရှၢဘိလဂၤဂီၤ အဝ့ၢ်အစကျိစၢၤ ခဝဲခုဘၣ်လၢ စတီစလီအကြောင်း ကဲထၢဝ့ၢ်ပတထံၣ်လဂၤယိာ်နီၢ်လီၤ. လၢနၢ် စလၢပရှါကမ့ၢ်နီၢ် စလိၣ်ဖးသး ဖီဂၢၢ်ထၣ်ဝ့ၢ်လၢန့ၢ်ဘၣ်တၢ် ထီၣ်ကနုာ်လၢ အနၢ်န့ၣ်ဘိယီၤသိၣ်အဂၤ ကျိစၢၤဝ့ၢ်ဒၣ်ဒ်နီၢ်လီၤ. န့ၣ် 1992 န့ၣ် လါမၢ်ၡးနီၢ် ချ ချွန်ဂျူယွင်လကာ ထုံရီအသာလု ထီခန့်ခုနအလန့်တၢ် ဘိအဝေအထီခန့်ခုနအလန့်ကန့ၢ်အဂန် ဟွန်ဒ့အစသၢယိန်တၢ်အစမါလန့်ဖးဒိၣ်ဘၢ ထောင်းသီနီၣ် အန့ၣ်သုံးဝေဂေါ ကိၣ်ထီခန့်ဖုသီနီၣ်လီၤ. ချွန်ဂျူယွင်လကာ ထုံလုံအစမါလန့်အထောင်း လုခွိဝေလု စဝံစနဘီလီယံလနံ အဝေကကိုင်ထီခန့်ခုနအစရီနီၣ် ထီခန့်ဖုသီရီထံအဝေ 16 ယၤဒုနီၣ်လီၤ. ပၢ်အထုံရီအသာလု အဝေကၠၢကၠၢ ကယွင်ဆန်နီၣ် ထီခန့်ဖုသီအစရီအဝေ 42 ယၤဒုဒဲး ကဒ့ဂျုံနီၣ် ထီခန့်ဖုသီအစရီအဝေ 34 ယၤဒုနီၣ်လီၤ. အနီၢ်ကစၢ် ချွန်ဂျူယွင်လကာ ကကိုင်ဘၣ်ထီခန့်ခုနအဂန် အစရီဘၢစၢ်ဂေါ လယဲလမီၢ်ဘၣ် ဘၣ်ထုံစ့ရန် ဘၣ်ဃးလု အန့ၣ်သုံးဟွန်ဒ့ကုမ္ပဏီစမါလန့် ထောင်းအဂိုင်အကြောင်းနီၣ်လီၤ. ချွန်ဂျူယွင်လကာ အဝေအန့ၣ်သုံးထၣ် ကုမ္ပဏီစမါလန့်ဘၢထောင်းသီနီၣ် ကဖံးကါထဲဝေ ဒေါ်လာ 65 ခွန်းအဂန် သးအစလန်ဃိၣ်အဝေဂေါ လၢဟွန်ဒ့စမါလန့်ဘၢ အဝေအစပၢ 3.2 ခွန်းနီၣ် ဘၣ်ဖံးကါထဲအဒံၣ်အမါနီၣ်လီၤ. လနံ စစ့ရန်လန့်နီၣ် စမိၣ်သၢမိၣ်သးလၢအီၣ်ဘၣ်လၢ အဝေအစဖံးကါထဲထောင်းလဖးသီနီၣ်အကြောင်း ချွန်ဂျူယွင်လကာ ဘၣ်ထုံစစ့ရန်အသးနီၣ်လီၤ. အနီၢ်ဂေါ ထုးထၢၣ်ခွိအသးလု စထုံရီအသး ထီခန့်ခုနအလန့်ဂေါ အန်က့အန်ယၤထၢၣ်နဲအစမါသီနီၣ်လီၤ. လၢထုံရီပျၢအသး အဂုၤဂၤခုနနံၤဂၤအီၤစ့ အန်က့အန်ယၤထၢၣ်နဲစချၢသီအဝေဒၣ်နီၣ်လီၤ. လနံ အဝေအစဘၣ်မၤအကြောင်း စစ့ရန်လန့်နီၣ် စ့ရန်အဝေလၢ နံၣ် 1994 နံၣ် ချွန်ဂျူယွင်အသးအဝေ 79 နံၣ်နီၣ် ဘၣ်လၢလုထောင်းဘၢ 3 နံၣ်နီၣ်လီၤ. အဝေအစဒၢဘၣ်နီၣ် မွဲဝေဒၣ် ဟွန်ဒ့ကုမ္ပဏီစမါလန့်ဘၢ အန့ၣ်သုံးထောင်း ဒေါ်လာ 65 ခွန်းဂေါ ဘိထီခန့်ဖုသီကရီအဝေလၢ ထီခန့်ခုနအဂန်အကြောင်းနီၣ်လီၤ. အဲကွံဘၣ်ပခိၣ်နၢ်စဘူၣ်သီဧၢ, ချွန်ဂျူယွင် အစခုဝိုင်ခုဘၣ်လၢ အစဖံးစမါအဖၢကိဒဲး အီကံၣ်ထၣ်သၢတီသးတီအဂိုင် လၢဖောင်ခွိမုၢ်ကနွံအိ ပသံၣ်ယၤဘၣ်လနံ မုၢ်ကနွံယီၤနီၣ် စလၢသးလိာ်ဖးနီၣ် အထုးလၢအီၣ်ဘၣ်အကြောင်း ဘၣ်ဒါဆၣ်ယၤစကၢ်စဂိုင်အဂိုင် ချွန်ဂျူယွင်လကာ ဖံးအံၤဘၣ်စအဒွင်အထံး ဂံၢ်ဂံၢ်ဘၣ်ဘၣ်ယိနီၣ်လီၤ. လၢအဂုာ်ခူ အစမါအဝေဒၣ် ဆံးလၢဃုလၢကဆှဲကခံ ချွန်ဂျူယွင်လကာ လၢခဲထဲကစၢ် ကဲထၢၣ်ဝေဒၣ် ဂၢၢ်ခူထၢဘိယၤ ပသထံးစရၢဘၢပၢ်ဝေ ပရှါလကာနီၣ်လီၤ. ချွန်ဂျူယွင်ယီၤ အဝေအသးလိာ်ဖးနီၣ် အံၤဖောင်ဟၢထၣ်ဝေန့ၢ်စွၣ်ဘိ အဝေအစသးမၢနီၣ် ကအဝေလၢစမုၢ်လၢ်သးကွံာ်ထၢအထုးနီၣ်လီၤ. အဝေနီၣ် ခေါင်ရှါဂိုင်ဘၢ အဝေလၢ 14,600 ဒိုလါနံ နုာ်လၢ်လၢထီခန့်ဂိုင်ဘၢကစၢ်မး ဘၣ်ဒါဆၣ်ယၤစကၢ်စဂိုင်နီၣ်လီၤ. မွဲစနီၣ် အဲကွံဘၣ်ပခိၣ်နၢ်စဘူၣ် ထဘွဲထံသိထောင်း အလိၤ သၢတီသးတီအဝၣ်ဖောင်ထၣ်န့ၢ်ဝေဂေါ သးလိာ်ဖးသီနီၣ် ဖောင်ဂၢၢ်အီပထုးထၣ် ကန့ၢ်ဝေဒၣ် ကိးဒံကိးဂၤလၢ်စ့ၢ်န့ၣ်. မုၢ်ကနံၤယီၤအဂၤ ပစဃိထံဃိဒီးနီၣ် မွဲဝံၤဒၣ်ထုယီၤလီၤ. အဲကွံဘၣ်ထီၣ်ဘှဲထံသိထောင်း အလိၤ မွဲနသံလၢဃ့ထၢၣ်မၤဝံၤလၢ ကစၢ်ယွၤအစစူၢ်ဂ့ၤစူၢ်ဘှါ ကစၢ်အံၤစကွံ အစမုာ်စဆူၣ် ကိးဒံကိးဂၤလၢ်စ့ၢ်န့ၣ်.